ምና ዲብ አስመረ ለመርከዙ ደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅበለት እብ ወክድ ስቱድዮነ እክል ሐይሰ አሰማን ገብአ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። አክባር ለቀደም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። 43 አንፋር ኮሮና ቫይረስ ክምሰል ረከበ ዲቦም ተአከደ። ክደማት መዋሰላት ሸዐብ ዮም እብ ቅያስ ሕዱድ አንበተ። እት ምዴርየት ማይ ምኔ ዐማር ጀራዲን ለለአትናይት ተጠውር ለርኤ ክምሰል ሀለ ሸረሐ። ዲብ ስዌዝ ከናል እንዴ ተሐወለት ለአስመረት መርከብ ሽሕነት ገዛፍ ክምሰል ተሐረከት ተአመረ። ዲብ ቅብለት ደውለት ሞዛምቢክ እርሃቢን እበ ወደው ህጁማት ዐስሮታት አንፋር ክምሰል ቀተለው ተሐበረ። እት ምውዳቅ ጸሓይ እንክር ጀዚረት ጃቫ ናይ ኢንዶኔዝያ ዲባ ህሌት መአሰሰት አጻራይ ብትሮል እባ ለዔት እሳት ከሳር ክብድት ክምሰል ጀሬት ልሸረሕ ሀላ። ተፋሲል አክባር ልተላሌ ሐብሬ ምን ውዛረት ዓፍየት። ዲበ ለሐልፈያ ሰለስ አምዕል ዲብ መርከዝ ክልኩል አቅሊም ጋሽ በርካ ግብለት በሐር ቀያሕ ምግብ ወግብለት እባ ገብአ መርመራ ላቦራቶሪ 43 አንፋር ኮሮና ቫይረስ ክምሰል ረከበ ዲቦም ተአከደ። ምን እሎም 18 ዲብ አቅሊም ጋሽ በርካ በህለት 11 ዲብ አዲበራ፣ ስስ ዲብ እም ሐጀር፣ ኦሮት ዲብ ዐሊ ግድር ክልኩላም ምነ ለጸንሐው ቶም። ለብዕዳም 17 ዲብ አቅሊም ግብለት በሐር ቀያሕ በህለት 10 ምን ኪባዶ፣ ስስ ምን ረሓይታ፣ ሐተ ምን ዐሰብ፣ ክምሰልሁመ ሐምስ ምን አስመረ አቅሊም ምግብ ወሰለስ ምን መንደፈራ አቅሊም ግብለት ቶም። እሊ ክእነ ዲብ እንቱ፣ ዲብ እስብዳልየት መርዓየት ሕክምነት ገብእ እግሎም ለጸንሐት 18 አንፋር ዲብ አቅሊም ምግብ፣ ሐምስ ዲብ አቅሊም ግብለት በሐር ቀያሕ፣ በዓመት 23 አንፋር እንዴ ሐየው እስክ መስከቦም ሶርሓም ዐለው። እብሊ በዓመት ኮሮና ቫይረስ ለረክበዮም አንፋር ዐደዶም እስክ እለ ዮም 3251 ባጽሕ ሀላ። 2993 ምን እሎም እንዴ ሐየው ለሳርሐው፣ ስዕ ለሞተው፣ 249 ህዬ እስክ እላ መርዓየት ዓፍየት ገብእ እግሎም ለህሌት ተ። ውዛረት ዓፍየት ዮም 29 ወሬሕ 3 ሰነት 2021። ክደማት መዋሰላት ሸዐብ ዮም እብ ቅያስ ሕዱድ እንቡት ሀላ። ተፋሲሉ ምን አድም ሳልሕ አብ ሐሪሽ። ገሽለት ኮሮና ቫይረስ እበ ከልቀተ ፈርሀት ምን ሰነት 2020 እት ግሩም ለጸንሐ ክዳማት መዋሰላት ሸዐብ ዮም እትኔን 29 ማርስ እብ ቅያስ ሕዱድ አንበተ። እሊ እት ከደማት መዋሰላት ቀበት መዲነት ወዲብላ ብዕድ ለተሐረ መዳይን ወዐዶታት ጋብእ ለሀለ ሐል ፍንቱይ፣ መደረት ኮቪድ 19 ገልጸጸት ለበሀለት ሰበት ኢኮን፣ መዋጥኒን ለለትሐዘ መትደጋግ ዲብ ወዱ፣ ክምሰልሁመ ፋግር ለሀለ መምርሒታት እብ ዋጅብ ወለትወቀለት ደረጀቱ እት መዓል እግል ለአውዑሉ ወጅብ። እብ ሰበብላ፣ ዲብ ፈዓልየት ወአምሸሾት ምን መምርሕ ለትትረአ ህመሌ፣ አስሐባብ ዛሂረትለ ሕማም ሐቆመ ሳደፈ፣ ለጋብእ ሀለ ሕሉል ሐር እግል ለአቅብል ሰበት ቀድር፣ ለከስሶም ጀሃት ትርድት መራቀበት ወመታብዐት እግል ሊደው ወጅቦም። እሊ ክእነ ዲብ እንቱ፣ ምስል መትአንባት ክዳማት ተዕሊም ብዝሐ ዐጀላት ዲብ ሸዋርዕ እግል ለሀለ ሰበት ቀድር፣ ለብቆት እግል ትትሀወን፣ ክሉ ቀዋኒን ትራፊክ እብ ተማሙ ዲብ መዓል እግል ልውዐል ወመራቀበት እግል ትግበእ ቱ፣ ውዛረት ተዕሊም እትንብህት ክምሰል ዐለት ለልትዘከር ቱ። ውዛረት ተዕሊም እት ረአስ እሊመ፣ ምስለ ዲብ ሄለል አፕሪል ዲብ ኩለ ወጠን ለለአነብት ክዳማት ምህሮ፣ ደረሰ፣ መደርሲን፣ ዋልዴን ወብዕዳም ጀሃት እብ ውዛረት ዓፍየት ለፈግረ መምርሒታት ወአግቡይ ጋብሆት ኮቪድ 19 እብ ዋጅብ እግል ልተብዕዉ ወእት መዓል እግል ለአውዑሉ ክምሰል አተንበሀት ለልትአመር ቱ። እት ምዴርየት ማይ ምኔ እብ መስኖ ጋምል ለሀለ ጀራዲን ለተአትናይት ሄራር ሰበት ተአሰጀላ ዲብ መናበረቶም ለለትሐመድ ተጣውር ክምሰል አርአው ሰብ ምህነት ጀራዲን ሸርሐው። ምና ወክድ ዲብ ወክድ ለአጣውሮ ለህለው አምር ወእብ ሰብ ምህነት ለትትሄቦም ምክር ዲብላ ባጽሓመ ለህለው ደረጀት ፍገሪት ዐባይ ክምሰል ወደው ለሸርሐው ለሄይበት ረአይ፣ እብ አሳሱ ዲብ ሐምሌ ርኩዝ ለሀላ ወራታቶም ዲብ ፈዋጊህ ወተዋብ ንዋይ እግል ጣወሮቱ ሻቁ ሰበት ህለው ሰደይት ወአትናያት ናለትከስሶም ጀሃት እግል ኢትትፈንተዮም ፋነው። ህቶም እንደ አትለው ውዛረት ሐርስ ወድያ እግሎም ለጸንሐት አትናያት ሐቆለ ሐመደው፣ ዲብለ መጽእ ድድ ባልዒን አስማም፣ ሕሩይ ዘሪእ፣ ሸትል ወምክር ምህነት እግል ትቅረብ እግሎም ፋነው። ስካን ዐዲ ጸዕዲ ምዴርየት መንደፈራ እብ መትገላይ ትርበት ለዐርቀ አራዲ እግል ልትረሸድ ወራታት ካረሮት እሕስያት ወዐቂብ ትርበት ለሸምል አሽቃል ዐማር እቱ ክስአም ክም ህለው ሸረሐ። መስኡል ዳሕየት ዐዲ ገመጬ አሰይድ ሳሙኤል አብርሀ ተሀበየ ሐብሬ፣ ለባካት ቀደም እላ ወራታት ሕፍዘት ማይ ወትርበት ሰኒ ሰበት ኢራክባ፣ ክል ሰነት ትርበቱ ትትገሌ ክምሰል ጸንሐት ዲብ ወዴሕ፣ መሸርሸር ትርበት እግል ልትከረዕ ሸዐብ ሰብ መቅደረት ሐርስ እት መርሖ ሸቄ ክም ሀለ ወደሐ። አሰይድ ሳሙኤል እንደ አትለ፣ እሊ እብ ሸዐብ ገብእ ለሀለ አሽቃል ኬዋ ሰኒ እግል ልሸቄ፣ ሰደይት አስላክ ጋብዮን እግል ትግበእ እግሎም ተሐሰበ። ለፋይሐ ምነ እብ ኬዋ ልትካረር ለሀለ ድዋራት ክል ሰነት እብ ወሓይዝ አቅርረት ገቢእ ወትርበቱ ትትገሌ ክም ዐለት ለሸርሐው እግለ ሸቁል መርሑ ለህለው ሰብ መቅደረት ሐርስ እብ ጀህቶም፣ ስካን እት ሳምን ክልኤ አምዕል ዲብ ልትከስኦ ትርበቶም እግል ለአድሕኖ አክርረት ወአሸርዐት ሸቁ ክም ሀለው፣ ክምሰልሁመ ፈዳምብያብ መግምለት ልሸተል ለሀለ ቅያስ 30,000 ለገብእ ሸትል ዕጨይ ክምሰል ወዘዐ ሐበረው። መስኡል ዐማር እቅትሳድ ምዴርየት መንደፈረ አሰይድ ምክኤል ተስፋ ምክኤል እብ ጀህቱ፣ ስካን ዐዲ ጸዓዲ ወድወ ለህለው ወራታት ኬዋ ዲብ ለሐምድ ሰሪት ትርበት እግል ጋብሆት ምን አድብር ለልትከረ አወድግ እንደ ከርዐከ፣ እት መስለሐት ዐማር ጀላብ እግል ልውዓል እብ ስካን ደገጊት ገብእ ለሀለ ካድም እግል ልተረድ ፋና። ድጌ ዐዲ ጸዓዲ ምን መዲነት መንደፈረ እንክር ቅብለት ምፍጋር ጸሓይ ሐድ 5 ኪሎ ሜትር ራይም ለሀለ ድጌ ቱ። መሕበር ምስኩናም ምክ ወተጣውር ኤሪትርያ ዲብ ካርጅ ምነ ነብሮ ሕሱራም መዋጥኒን ወመሓብር ሰደይት ዐፍሽ ረክባ። ለሰደይት ዲብ ስዌደን ለነብረ ሕሱራት አንፋር መሕበር ወጠን አዋልድ አንሳት ኤሪትርያ ወጀብሀት ሸዕብየት እግል ዲሞቅራጥየት ወዐዳለት ዲብ ጀርመን ለህለው አንፋር ፍርቀት ሐደ ልቢ፣ ክምሰልሁመ ዲብ ሆላንድ ለትነብር መዋጥነት ለትበረዐዋ ቶም። እምበል እሊ ዲብ አሜሪካ ለነብሮ ሰብ ኬር መዋጥኒን እግል አንፋርለ መሕበር ለናፌዕ ሰበ ዐረብየት ምስኩናም ነደው። ዲብ መሕበር ወጠን ምስኩናም ምክ ወተጣውር ዐቦት መስኡለት ተንዚም ወመታብዐት አቅሊም አሰይደ ይርጋአለም ይዕብዮ፣ እግል እሊ ተበረዓት ለወደው እዩሳም ጀህት ሐቆለ ሐመደት ረፌዕ ምስኩናም እግል ሕኩመት ሌጠ ለልትሐደግ ጋር ሰበት ኢኮን፣ አንፋር ብዕዳምመ እሊ ውዳይ ስን እግል ለአተላልዎ ፋኔት። ቀደም 10 ሰነት ለተአሰሳ መሕበር ወጠን ምስኩናም ምክ ወተጣውር ዐቦት ኤሪትርያ፣ ሐድ 3,000 ነፈር ለከምክም እት ገብእ፣ ዲብ ስስ አቃሊም ወ44 ምዴርያት ክደማት ለህይብ። ዲብ ስስ እዳረት ደዋይሕ ምዴርየት ዐዲ ቀይሕ እብ መሻረከት ሸዐብ ዘረይብ ዲብ መዳርስ ልትበነ ሀላ። እሊ ዲብ እዳረት ደዋይሕ መአምልያ፣ አልነስር፣ ደርዓ፣ ደቂ ዘርእሰናይ ወሐዋጹ ልትሸቄ ለሀላ ዘረይብ መዳርስ፣ እት ወራታት ደሪስ ወአድረሶት ውጡይ ቴለል ክምሰል ካልቅ ሙደራእ ናይለ መዳርስ ሸርሐው። ለታመት ብንየት ተሕትየት መዳርስ ዲብ ወራታት ደሪስ ወአድረሶት ሰኔት ወሰደይት ክምሰልተ ለሸርሐው ሙደራእ፣ ሸዐብ ለነሰአወ ምስዳር ሐመደው። መሽተርከት እብ ጀህቶም፣ ዲበ መዳርሶም ወድወ ለህለው ወራታት ኬዋ፣ ዲበ ለሐጭረ መደት እግል ለአትምሞ፣ ማሎም ወነሓሮም እንደ ነዘመው ሸቁ እቱ ክም ሀለው ወደሐው። ሐቆለ መትዐደይት አክባር ካርጅ። እግል መደት ስስ ሳምን ዲብ ስዌዝ ካናል እንዴ ተሐወለት፣ ዲብ ሐረከት መርከብ ወድ መንከብ ጋብአት ለአስመረት መርከብ ሸሕነት ገዛፍ እግል ትትሐረክ ክምሰል አስተብዴት ወዝያድ 80 ምእተይት ዲበ ዋጅበት ገበያ ክምሰል ራትዐት ልትሸረሕ ሀላ። እብሊ እብ ሰበብላ መርከብ ክሩዕ ለጸንሐ ምን ወአስክ በሐር ቀያሕ ምግባይ ለሄርር ለዐለ መራክብ ተጃረት፣ ዲብ ሓለት ሐረከት በዲሩ እግል ለአቅብል ክምሰል ቀድር ተሐበረ። እብ ሰበብ መትሓዋር ናይለ መርከብ ክል አምዕል እብ ጌማም ናይ ዝያድ 9 ቢልዮን ዶላር ወራታት ተጃረት ምን መዓሉ ክሩዕ ክምሰል አስመረ ተቃሪር ለሐብር። ለመርከብ ምን ትትሐወል እስክ ዮም 29 ወሬሕ 3 ዝያድ 360 መራክብ ሽሕነት ክምሰል ሳፈረቱ ልትወጠል ሀላ። እብ ጌማም 12 ምእተይት ወራታት ተጃረት እዲነ እብ ካናል ስዌዝ ክምሰል ለሐልፍ ልትቀየም። ዲብ ሞዛምቢክ ህጁማት እርሃብ እዴ ወደ ክም ሀለ ሸርሐ። ተፋሲል ለከበር ምን ሙሳ መሐመድ አድም ወድ መንደር። ዲብ ቅብለት ዱለት ሞዛምቢክ፣ እርሃብይን ምን ዮም 24 ማርስ እበ ለወደዉ ህጁማት፣ ውላድ ካርጅ ለልትረከቦ ዲቦም ዐስሮታት አንፋር ክምሰል ትቀተለው ሰብ ስልጠት አምን ወድፋዕ ናይለ ዱለት ሐበረው። ቅዋት አምን ሞዛምቢክ እተ ለሀበዋ ሐብሬ፣ መዋጥኒን ብሪጣንያ፣ ግብለት አፍሪቅያ ወድወል ብዕዳት ለልትረከቦ ዲቦም ሰብዕ አብርያእ ምንለ ህጁም እግል ልህረቦ ዲብ ወጥኖ፣ ለእርሃብይን እተ ለወደዉ እግሎም ሀግት ክምሰል ትቀተለው ሐበረው። ምናተ፣ እበ ህጁም ለሞተው፣ ለትጃርሐው ወለትሸዕተረው ዐደዶም አስክ እለ ድሉይ ክምሰል ኢሀላ ለሰብ ስልጠት ሸርሖ። ዲብ በካት ናይላ ሐድ 6 ቢልዮን ዶላር ለልትዋገም ርዝቅ መዓድን ለብእተ አካን ተዕዲን ጋዝ ጠቢዐት ሞዛምቢክ ለህሌት መዲነት ፓልማ፣ ለእግዳ ሀድፍ ናይላ ዲብ ሞዛምቢክ ዲብ ቀሬሕ ትመጽእ ለህሌት ሐረከት እርሃብ ጋብአት ክምሰል ህሌት ልትሸራሕ። ዲብለ አካን ተዕዲን ለትሸቀ ናይ ፈረንሰ ላተ ሸሪከት ተዕዲን ብትሮል ወጋዝ ጠቢዐት ቶታል ዲብለ አፍገሮት ትሸሬሕ፣ ዲብለ አካን ብትሮል ካስአቱ ለዐለት ሐድ 20 ቢልዮን ዶላር ለልትጌመም አሽቃል ብንየት ተሕትየት ክም አትካረመቱ ተሐበረት። እምበል እሊማ፣ ዲብለ አካን ተዕዲን ለሸቁ ሸቃለ ዐደዶም ሰኒ ክምሰል ነቅሳ ለሸሪከት ቶታል እት እምርት ህሌት። ዲብ ኢንዶኔዝያ፣ ዲብ ምውዳቅ ጸሓይ እንክር ጀዚረት ጃቫ ዲባ ህሌት መአሰሰት አጸራይ ብትሮል እባ ለዔት እሳት ከሳር ክብድት ክምሰል ጀሬት ልትሸራሕ ሀላ። እብ ሰበብላ ዲብ ዮም 29 ወሬሕ 3 ለጀሬት ብቆት ነድ ምን ለውሕዶ 15 ነፈር ምክራዮም ቅዊት ክምሰል ህሌት፣ ወስክ እላ ዕልቦም ለኢተአመረ ቴለል ዓፍየቶም ድሉይ ክምሰል ይሀላ ሰብ ሰልጠት ኢንዶኔዝያ ሐበረው። እበ ነድ ዲባ ለዔት መአሰሰት አጨራይ ብትሮል ኢንዶኔዝያ ደማር ክብድት ሱድፍት ክም ህሌት ተአመረ። ለእሳት እብ ሚ ክምሰል ለዔት እስክ እላ ለተአመረ ሸይ ክምሰል ይሀላ ሰብ ሰልጠት ለደውለት ሐበረው። እለ መአሰሰት ብትሮል ኢንዶኔዝያ ዲብ ክል አምዕል 125 እልፍ በርሚል ብትሮል ለተአጫሬ መአሰሰት ተ። ዲብ ዮም 28 ወሬሕ 3 ዲብ መዲነት አልቃህረ ምስር እበ ጀሬት ብቆት ሀጊግ ናይ 10 ጠብግ ለበ ሮሻን ምን ልውሕዶ 25 ነፈር ክምሰል ሞተው ወሳይል እዕላም ሐበረያ። እብ አሳስላ ብቆት መደረት ክብድት ለጀሬት እቶም 75 ነፈር ጅርሓም ሰበት ህለው፣ ዐደድላ ሞት እግል ልወስክ ክምሰል ቀድር ሰብ መቅደረት ዓፍየት ጌሞ። ገሌ ክፋላ ሮሻን እብ ኢገበይ ክምሰል ሸቀለ ለሐበሮ ሰብ ሰልጠት ምስር፣ ለብቆት እብ ሰበብ እሊ ጃርየት ክምሰል ገብእ ለአፍህሞ። ዲብ ምስር፣ ዲብ መብናእ ሰከን እብ መደጋግ እበ ጀሬት ብቆት ወዴቅ ወነድ፣ ብዙሕ ከሳር እት ማል ወአዳም ክምሰል ጀሬ ተቃሪር ለአፍህሞ። ናይ ዮም ምሴት አክባር ትግረይት ለታምም ሀለ። ምሰል ለተሌ በርናምጃት ምሴት ኬር ወበርከት።